ଆସିଲି ତୁ ମୋ ପଛରେ କୁଆଡେ କୁଆଡେ ଆସିପାରିବୁ? ଆପଣ କହିଲେ ମୁଁ ଯାଉ ସାଙ୍ଗେ ଯିବି। ମୁଁ ଯୁଆଡେ ଯିବି ତୁ ବି ମୋ ସାଙ୍ଗରେ ଯିବୁ? ହଁ। ଆରେ ତୁ ବୁଝୁନୁ କାହିଁକି? ଦେଖୁଛୁ ତ ମୁଁ ଯାଉଛି ବର୍ତ୍ତମାନ ବନସ୍ଥକୁ ପକ୍ଷୀ ଧରିବା ପାଇଁ। ବନସ୍ଥର ଯେ ବହୁତ ହିଂସ୍ର ଜନ୍ତୁ, ତୁ ସେଠାକୁ ଯାଇପାରିବୁ ନାହିଁ ପୁତ୍ର। ହିଂସ୍ର ମୁଁ ଭୟ କରୁନି। ତୁ ଭୟ କରୁନୁ? ନା। ଆରେ ଗୋଟା ମୋର କେତେ ବଡ ହେଇଗଲାଣି, ଆଉ ସେ ଭୟ କରୁନାହିଁ, ତାହେଲେ ତୁ କୁଆଡେ ଯିବୁ? ମୁଁ ତମ ସାଙ୍ଗେ ଯିବି। ମୋ ସାଙ୍ଗରେ ଯିବୁ? ହଁ। କଣ ଶିକାର କରିବା ପାଇଁ? ହଁ। ହଉ ଯଦି ଯିବୁ ତାହେଲେ ଠିକ ଅଛି, ତୁ ବି କିଛି ଜାଣିବାର ଅଛି। ଶିକାର ନହେଲେ ତୁ ଜାଣିବୁ କେମିତି? ଆମର ତ ଶବର ବଂଶ ନା। ହଉ ଯଦି ଯିବା ତାହେଲେ କିଛି ନାଚ ଗୀତ କରିକି ଯିବା। ହଉ। ମୁଁ ଗୀତ ବୋଲିବି, ତୁମେ ନାଚ କରିବ। ହେଲେ ମୋ ସାଙ୍ଗମାନେ ଯିବି। ସାଙ୍ଗମାନେ ବି ଯିବେ? ହଁ। ହଁ ହଉ ହଉ ହେଲା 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 ହଉ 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 ଯିବା। ତାହେଲେ ମୁଁ ଗୀତ ବୋଲୁଛି, ତୁମେ ନାଚ କର। ନାଚ ଗାନ କରିକି ଯିବା, କଣ କହୁଛ? ଯିବା ତ? ହଁ। আরে চারি পাখে বন পাহাড় মঝিরে আমার ঘর, আরে চারি পাখে বন পাহাড় মঝিরে আমার ঘর, মন ভরি নাচি ଯିବା কাকে নাহি ডর রে, কাকে নাহি ডর, আরে কাকে নাহি ডর রে, কাকে নাহি ডর সুলসুলিয়া পবন সুলসুলিয়া পবন আজি সাজি ঘর রে, কাকে নাহি ডর। ফুল ফলে ভরা এই সুন্দর বনরে, সুন্দর বন, কুড়ু কুড়ু ঝরনা নাগ, কেড়ে শোভা বনরে, কেড়ে শোভা বন, কোইলির কুতান, কোইলির কুতান